ธรรมะมองพิ้งอาศัยเงินกู้ในพิ้งเดือดดิ้งนี่เสียปัจจัยธรรมะเลขาโก้ dialogue presentation พิ้งส่วนวิจารณ์เปรียบเทียบส่วนส่วนธรรมะเป็นกูมีตาส่วนนี้ตาราพิ้งเปรียบเทียบจีนุสวาสตร์เจียจีนเชื่อบาดีพิ้งแกเลือกส่วนสาบไหมปัจจุบันด้วยอ่ะมีมีอะไรบ้างไม่เนี่ยอ๋อเอไม่มสามารถพิ้งบางทีเซลล์ส่วนนี้ว่าไม่พมงพิ้งแกสาบไหมมิงลาวะพมงเสารพยานีมิงลาวะพมงเสารพยานีผู้เจียมีทาสุเวผู้ลงมาสิเขาไม่ต้องมีเขาไม่ที่ลงมาสิลุงพุทธตาค่ะแต่ว่าพิรพายพยานทีนี้7 December 2023 Day 13ผู้เจียม BAP 2 and live ธรรมะเลคเชอร์มาအပိုင်းတစ်စဲကိုတပြီတော့နဲ့မေဆန်းတို့မှာ dialogue presentation နဲ့ဆွေးနွေးတင်ပြပါမယ်ဖျာကဲဆိုင်မမတို့ dialogue presentation နဲ့မလုပ်ခဲ့မှာအခုတင်ပြမယ်အပိုင်းတစ်စဲအတွက်ခေါင်းစဉ်လေးကိုမမတို့တိုင်ပင်ရွေးချယ်တဲ့ထားတဲ့အတိုင်းပဲစုတောင်းစုယူလွဲမှားရင်နိဗ္ဗာန်သွားရင်နှောက်ယှက်ဝင်ဆိုရယ်နာမည်လေးပဲပေးလိုက်ကြအောင်နော်မိုက်တလမ်းမင်းနဲ့ခေါင်းစဉ်ရဟုတ်ကဲ့ပါမမကြီးဟုတ်ကဲ့ပါမမအဲ့ဒီကောင်းစင်လေးကိုမမလေးနဲ့တိတ်တော့ကြပါလေဒီတစ်ခါမမတို့နှစ်ယောက်ဒီ dialogue presentation လုပ်မယ့်အကြောင်းလေးကိုညီမလေးပဲအရင်ပြွတ်လိုက်ပါနော်ဟုတ်ကဲ့ပါဒီတစ်ပတ် day 13မှာဆရာတော်တင်ပြသွားတဲ့တရားတွေကကြည်ပြီးရှင်းနေတာပါပဲမမကြီးအဲ့ဒီအကြောင်းလေးကိုညီမလေးနားလည်သလားအရင်ဆွေးနွေးပါမယ်နော်ဖုံဖုံကပါရမီရှင်မောင်ဝင်ဂီကလေးအကြောင်းအခြေခံပြီးပြောပြသွားတာပါเนาะအဲ့ဒီဇာတ်ကြောင်းလေးမှာလွန်ခဲ့တဲ့ဘဒုမုဒ္ဒရာမြတ်စွာဘုရားလက်ထက်တော်ခါရုံကမြတ်စွာဘုရားရှင်ကတရားရာမှာအလွန်တော်လွန်တဲ့ယဟန်ငယ်တပါးကိုပြိပါအရာမှာဧတတက်ဘွဲ့သူချင်းမျက်နှာတွေ့လိုက်ရတဲ့ပါရမီရှင်မောင်ဝင်ဂီကအနောင်ညာလေးကအားကြပြီးအဲ့လိုဆုမျိုးရချင်းနော်နှလုံးခုန်ရင်တုံနဲ့ဒီခံစားရတာတဲ့အဲ့ဒါကြောင့်ချက်ချင်းပဲမနေ့ပြန်တပြီးတော့အိမ်မှာမြတ်စွာဘုရားအမှုရှိတော်တန်ခါတော်ရှင်သူမြတ်များဆုံးဖုံသုံးဆောင်ရအောင်ကြွတော်မူပါလို့သိသိကြတာ။နောက်မြတ်ဆိုင်မြတ်စွာဘုရားအမှုရှိရဟန္တာအရှင်သူမြတ်တို့ကိုသူ့အိမ်မှာ9ရက်9လီဆောကလူထံပြောတာပါလေမမကြီး။သူကတတိဆိုတော့ချက်ချင်းစီစဉ်လိုက်ချက်ချင်းစီစဉ်လို့ရတာပေါ့နော်။အဲ့လိုဆုံးဆက်ဆက်ဆက်ကပ်ပြီးနောက်ဆုံးနေ့မှာဤကဲ့သို့ဆုံးဆက်ကလူရတဲ့ကုသိုလ်ကောင်းမှုကြောင့်ချင်းအရာတွေ့တော်မူခြင်းပါဘုရားတရားဆရာအရာမှာထူးချွန်လို့အရှင်ဘုရားဆုထားတဲ့ဘွယ်ဓုကုံများရရပါစီလို့ဆုတောင်းတော်တာရဲ့နော်ဟုတ်ပါတယ်ဆိုင်မြတ်ဗုဒ္ဓတို့မြည်သည်ဆုတောင်းနဲ့အာကြီးနေဒီတိုင်းလွယ်လွယ်ကူကူနဲ့ပြည့်စေဆိုတဲ့ဆုမပေးသေးဘဲနဲ့နာဂတညံတော်နဲ့ဆင်ញင်ကြည့်လေရှိတယ်လို့ဆရာတော်လည်းပြောပြထားတယ်လေအခုလေမောင်ဝင်ကြီးကလေအလောင်းတရားလေးဆူတောင်းတာကိုဆင်ញင်ကြည့်လိုက်တော့ဒီကလေးဟာဗဒကဘာမှာပွဲ့မယ်ငါးစုသောဖျားများတွေကလေးစုမြောက်ဂေါရမမြတ်စွာဘုရားရဲ့လက်ထက်မှာဒီကလေးကဘွယ်ရုဂုံတို့ရဲ့တေချာမှုချရမယ်လို့မြင်လို့ရစေလို့ပြောဆုပေးလိုက်ပါတယ်အဲ့တော့ဒီကလေးလေးကလေသူတောင်းတဲ့ဆုပြည့်တော်မယ်ဆိုပြီးတော့ကျင်းနဲ့ဆိုတဲ့အားရတဲ့သွားတာပေါ့နော်ဒါပေမဲ့တခုရှိတာသူကဒီဆုကလွယ်လို့ရှိရင်တခြားဆုတွေမရမရကြမှာဘူးလို့ပြောထားတယ်ဆိုရယ်အဲ့ဒီသူကြောင့်အဲ့ဒီအချိန်ကစပြီးသူကြင့်ကြံပွားများအားထုတ်နေတာမက်ဖို့ရအောင်အားထုတ်လို့မရတော့ဘဲနဲ့ဝိပဿနာညာရဲ့အမြင့်ဆုံးဖြစ်တဲ့သင်္ခါရုပ္ပကညာအထိပဲရတော့တာအထက်မဲ့အထက်ဖို့ရပြိတ်သွားတာတဲ့စုတောင်းခံသွားလို့လေရောင်းလေမောင်ဝင်ကြီးကလေးကအလောင်းနေရာလေးကစုပေးခံရတဲ့အချိန်ကစပြီးတောက်လျှောက်ပါရမီတွေဖြည့်ဆည်းလာပြီနဲ့လူပြည်တစ်ခါလက်ပြည်တစ်လက်နဲ့တန်တရားလေတော့တာဒါတို့စံတည်ထားမှာပေါ့နော်ဟုတ်ကဲ့လမ်းစရာကြီးပါမမကြီးစူတန်းတိုင်းကောင်းတာမဟုတ်ဘူးနော်အကောင်းမဲ့ကြည့်ရင်တော့ကောင်းပါတယ်အစိုးဘက်ကကြည့်ရင်ကြောက်စရာပါနော်အဲ့ဒီတော့ကလေမြတ်စွာဘုရားတက်တော်ရှာနေချင်းဆိုတော့မြတ်စွာဘုရားအမှုသူ့ရဲ့တန်ဃာတော်များဆိုတာလေယဟန္တာမထေရကြီးတွေဆိုတော့လူရန်ပူဇော်ကြော်ပြီးတောင်းတဲ့အစုတွေကအကုန်ပြည့်ကြတာအခုခါမှတော့ဒီတဲ့မကလူရန်တောင်းနေလေပြည့်နိုင်မှာမဟုတ်ပြည့်နိုင်မယ်မထင်ပါဘူးညီမလေးရဲ့ဟုတ်တယ်နော်မမဆရာတော်ကလေပြောတယ်လေဒါဝိသူစကြောင်းပြောတာမဟုတ်ဘူးတကယ်အဖြစ်ပြည့်တဲ့သူဘာဖြစ်လို့လူပြည်တခါနတ်ပြည်တလဲနဲ့လဲနေရလဲဆိုတာညီမလေးသဘောပေါက်လိုက်ပါတယ်သူကဖြစ်ဖြစ်နေတာတွေပြန်ပြီးမရှိတတ်တာကသူ့စုတောင်းကြောင့်ပြန်ရှိနိုင်တဲ့ဉာဏ်ရည်ဉာဏ်သွေးတွေမရှိတော့လို့ပေါ့နော်စုတောင်းစုယူတွေလုခဲ့ထားဖို့တော့သူလုထားတဲ့ကုသိုလ်အခံတွေကထောက်လျှောက်တောင်းအားပေးနေပြီမဲ့ဒ
อนิยมธรรมเมตตาหรือเปลี่ยนชื่อใดจะไม่ใช่หรอกนักยาวได้ยะทันตมาผิดไล่ตะเทศผิดไล่เนี่ยเลเจนไล่เลนีรอดาปอมะมะยิအလိုလည်းနေခြင်းယံရူပံတံရူပံမဆိုင်စိတ်ဖြစ်ရဌာနဖြစ်တဲ့အုံနောက်နဲ့နှလုံးသားမှာပြီးတော့မနောဝိညာဉ်ဖြစ်ပါလေအဲ့မနောဝိညာဉ်အဓိကအချက်ပဲအဲ့ဒီဖြစ်ပေါ်လာတဲ့ဝိညာဉ်ကိုခန္ဓာဖွဲ့ပြီးမရှုတတ်တော့သမှုရသစ္စာတဏှာဝင်ကပ်တဏှာလည်းသူတကယ်လည်းကတ္တမဝင်တဏှာရဲ့မာနရဲ့ဒိဋ္ဌိရဲ့သုံးခုလုံးကပ်ပါသမှုရသစ္စာနဲ့လုံနေသမျှတော့ဒုက္ခသစ္စာလည်းမပဲလဲနေပါမကသစ္စာလည်းလာခွင့်မရนิโรธเบรอมานิโรธปัญญาสัพพุทโธมาพูดอยู่มาดิดีตนามานะดิฐิ3မျိုးလုံးကိုဖယ်ရှားဖို့ဆိုရင်ဖယ်ရှားနိုင်ဖို့ဆိုရင်တတိပ္ပံအခြေခံတွေကိုပြန်ဝင်ရမယ်လို့ဆရာတော်ပြောပါတယ်မကြာခဏသတိပေးနေဆန်းလည်းသိနေတာပဲเนาะဟုတ်ကဲ့ပါအဲ့ဒီပါရမီရှင်မဝင်မဝင်ကြီးကလောင်းရလေးကမရှိတတ်တော့လူပြည်နဲ့ပြည်တို့မှာတန်မြာလည်နေခဲ့ပြီးဂေါရမမြတ်စွာဘုရားလက်ထက်မှာတဝိထိပီယပန်တိတ်ဆိုတဲ့ပညာတတ်အမျိုးຫນွယ်ပုံနာမျိုးမှာပဋိသင်္နေနေပါတယ်သူဟာအတိတ်ဘဝကကဗျာပညာရှင်ဝိရပညာရှင်ဖြစ်ခြင်းလို့ဆုတောင်းရှုလုပ်ခဲ့တဲ့သူတိညာပညာလည်းပြည့်စုံတဲ့သူဟိုအထွတ်ထိပ်ထူးထွန်းတဲ့ကဗျာပညာရမှာဣတတေရမှာသိကြတာနော်အဲ့ဒီမောင်ဝင်ကင်ကလေးရဲ့အဖေနဲ့အမေနှစ်ဦးလုံးကလည်းဝိရပညာအကုန်တတ်ထားပါလေတယောက်သူ့ကိုမွေးလာကြတဲ့စတင်ညောင်းတွေမှာမအပ်တော့ပဲအဖေစီကဝါရ900အမေစီကဝါရ900အလုံးပေါင်းဝါရ1000ဝင်ငယ်လေးတွေကတော့ရှောက်တင်ကြပေးထားတာလေနော်မမဟုတ်ပါညီမလေးရဲ့အဲ့ဒီချန်ဟိန္ဒူမှာဟိန္ဒူဝါဒလေဟိန္ဒူတွေကဝေထကိုအဓိကထားတော့အဲ့ဒါကိုပတ်တက်လို့ရှိရင်ပန္တိဖြစ်သွားတာဟိုပန္တိစာပဏိတပညာရှိပေါ့နော်အဲ့ဒီပညာရှိမျိုးမျိုးမှာမွေးဖွားလာတာလေသူတို့တက်မြောက်ထားတဲ့ပညာနဲ့လူတွေရဲ့အတိတ်တွေအနာဂတ်တွေကိုပြောနိုင်တော့အထင်ကြီးလေးစားကြတာပေါ့ဟောတကယ်တော့ပြောတဲ့စကားတွေကလေမှန်တာလည်းရှိမှာပေါ့မှားတာလည်းရှိမှာပေါ့ဟိုအခုခေတ်အကြမ်းမြင်နေဟောတယ်ဒီမန္တလေးဘက်ကပုံနာမျိုးတွေရှိကြတယ်မလားအဲ့လိုပဲနေမှာပေါ့နော်ဘောင်ကြီးလေးကသူ့ဘေးနဲ့သူ့ဘေးနဲ့ပိုးပြီးထူးထူးခြားခြားတတ်ထားတဲ့ပညာတစ်ခုဟာလူတွေရဲ့ဥကောင်းကိုသဝတိတမန္တနဲ့စုပ်ပြီးတော့ခောက်လိုက်ခြင်းအဲ့လူကဘယ်မှာရောက်နေလဲဆိုတာပြောနိုင်တာတဲ့ဆိုင်အဲ့လိုအခက်ခဲတွေသူတို့ကြာတာခက်ခဲတဲ့သူရှားပညာတွေဘယ်သူမှမတက်ပဲသူတယောက်လည်းတတ်ထားတာ။ तू ကအသက်20လည်းမပြည့်သေးတဲ့ကလေးငယ်ရွယ်သူပဲဖြစ်တော့မောတက်မောကြွားပြီးတော့တယောက်တယောက်တူပြီးတူတဲ့နေအလှနိုင်နေအနှံ့မလိုက်ပြိုင်တာ။ပြိုင်နေတဲ့ तू ပဲနိုင်တာ။တကယ်တော့ तू ကဘုရုမုဒ္ဒရာမြတ်စွာဘုရားရဲ့ဗျာဒိတော်ကြောင့်ဂေါတမမြတ်စွာဘုရားလက်ထက်မှာပြိပံအရာပါဣတရေရဖို့ဖြစ်လာတဲ့အကြောင်းရင်းခံအကြောင်းရင်းခံတွေပါဆိုင်ရဲ့ဒါပေမဲ့ဣတရေမြတ်ခင်မှာမြတ်ဗုဒ္ဓနဲ့တွေ့ခွင့်ရလို့ယဟန္တာဖြစ်ဖို့အခွင့်အရေးတွေရသွားတာ။သူ့ရဲ့အတိတ်ကအာထုတ်ခဲ့တဲ့ကုသိုလ်တွေရဲ့ပံ့ပိုးမှုကြောင့်ဟိန္ဒူဘဝလွတ်ပြီးမြတ်ဗုဒ္ဓရဲ့တပည့်တပည့်ယဟန်ဖြစ်သွားတာလေနော်။သူ့ကိုဉာဏ်ပညာထက်မြက်သူတုံ့ပြန်နေတော့တန်တရားမှာအလေရောမှာမဟုတ်ပဲနဲ့တတိပဋ္ဌာအခြေခံတဲ့ဝိပဿနာမေဂသစ္စာနဲ့ရှုပြီးနိရောဓသစ္စာဆက်ရောက်သွားတော့မှာပေါ့ဆိုင်ကြီး။ဆရာတော်ဖျားဒေတာတင်းရဲ့အပိုင်း30ကိုဒါလာ presentation နဲ့ပြန်တက်ပြည့်စုံတင်ပြဆွေးနွေးလို့ပြီးပါပြီခင်ဗျာကျေးဇူးတင်ခင်ဗျာခင်ဗျာဒီ website ပါချက်မှချမ်းသာစွာနဲ့တက်တော်ရာကျော်ရှိပါပြီလို့ဆုတောင်းတော့ပါတယ်နော်အာသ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 ာဒုသာဒုမေဦးကျော်ကတော့လွှဲပေးလိုက်ပြီတော့ဟောတော့တော်လည်းမလွှဲသေးဘူးကန်ထရိုက်ဆိုင်ကြီးဘယ်လိုလဲဘယ်လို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 မင်္ဂလာပါဖုံဖုံဖျာဒေသတိ OGM BAB2 ရဲ့နေစရဘတ်ဂျေရိုဒီဇင်ဘာ3 2023 live ဓမ္မလက်ချာ1မိနစ်ကနေ 5.49 မိနစ်အထိအပိုင်း1ကိုတပည့်တော်နဲ့ဒေါခင်ခင်များတို့မှ dialogue presentation ပြုလုပ်ပါမယ်ဖျာမမမြရဲ့လက်တွေ့ပဋ္ဌာန်းနိဗ္ဗာန်တန်းကိုဆရာတော်ပို့ချလာတာအပိုင်း73ရောက်ပြီဒီနေ့လက်ချာကနောက်ဆုံးအပိုင်4ပထန်းဟာကြည်လင်နေနေလေခန္ဓာနဲ့ချိတ်ဆက်တာတွေကလည်းခုမှသိရတာသိရတော့ပို့ပြီးစိတ်ဝင်စားဖို့ကောင်းနေမမပထန်းရဲ့သဘောတဘာဝကိုတို့ဆရာတော်ကတုတ်တန်နေအဘိဓမ္မာတွေကျမ်းဟောင်းတွေကျမ်းဟူတွေကျမ်းအိတ်တွေနဲ့ညှိနှိုင်းပြီးတော့
คิดได้ด้วยขอคิดได้ได้บันนี้จะตุเดตนาด้วยเนี่ย comparative ลงไปแล้วเลล่าปีมาตื่นจ้าหอจ้าปูจ้าดาลิเอลูเสียรอก็นั่นเองเลล่ายาดาเอ็มแต่มาใส่ลูกชาวบ้านเลยลูกพี่ว่าเลยมามาเมียยี่ถ้าจะดีเลยชาจีกูเสียรอก็ประทับไม่ติบวามไม่ติเอาไว้สักปีเนี่ยกันมาอีทุยอกาวพี่เสียดาตัดที่ประทับกูดาสังเวทาส่วนเรื่องเงินเลยเนี่ยติชาปูชาแล้วเนาะแม่แม่ยัยดูดีงามเนี่ยไปเลยกูว่าเป็นดูเรื่องเงินไปมาเลยเจ้าบ่าวว่าแม่แม่ยารู้ดาวน์อยู่เรื่องดีงามเนี่ยสาไปเลยกูเจ็บยากหนาเรื่องที่เป็นทางปุ่งเท้าเหนียวนั่งลงด้านเหนียวตีเอาควาลูไปเอาเองมาเข้ามูลามาเองเอาเดี๋ยวแต่ก้าวมาเรื่องแม่แม่ยัยดีไปเลยโอ้เลยเสียชิมยาบ้าอุ้งเนาะแม่แม่ยันน่าเลยแต่เราชิมยาบ้าแม่ไม่แม่แม่ยารู้พมงก์โอชาทารากาล็อกอาจีตกูลงมือชงจีไลกามาล็อกอายุบ้าล็อกอาอรุบ้าล็อกอาลุพอเรกามาบงยุบ้าบงอารุบ้าบงเนี่ยลุต้องมองสิเดเรถ้าเจ้าลุบีพี่เดอเมริกันอังกฤษเตียวดูซาชิเดนังงานวีลาวโตพุทธะปัจฉันเตียรอกะเปลี่ยนหนองเปลี่ยนดีเร่เร่ฮัลโหลเลยสุรอัจฉันเตียรอกะโลกาจีตคูลงชงจีดาดิโลกาจีตคูลงมาบงตงมาเวชิเดไอ้นี่บงตงมาเรกะกามบงสุราเลยมหากุตุสิทธิ์ 18 ตะบาวากูปิฎกอัธุเกเรด้วยมหานี่เป็นสิ่งที่ปาริกาตบาบาเนปริตานีนิราลีถ้าจะทีลูกพี่กูพัฒน์เตียร์รอหัวก้าสาวโอมาเพร่าพาลูเลสุรอพัฒน์เตียร์รอก้ากามาบงยูบาบงอารูบาบงเนี่ยเดมาอีรุนีเร่เดมาบงที่ยาวตัวร่างเอล่าเจ็บยันตัวร่างลีถ้าจะกามาบงมาเอลูลูรีปริศนาในนิจจะเลยสุราบางอาชีพยาวาอุ้งน้องเอาเก็บมาแม่แม่ยายีกามาบุ๋มมามหากุตุสิชบาร์เอกาดบาบาเนปริศรีนิจาราบาเอราวูมตีจาร์ดูดีกาโอพิยาพันเซเนดีพิยาพันเซเนกอดสุเรพิยาตะเคงาพันเซเนเจโฮวาสุเรพิยาตะเคงาพันเซเนโมฮัมเมอสาชิดีดูกาพันเซเนฮินดูดูกาเลยมหามาสุเรบิมาจิกาพันเซเนลูโซจาดาบ่แม่ๆเหยเอ้อล่ะดิก็บ่รู้เลยสรอกเตยธรรมดิธรรมดิอเซียนล่ะดิน้ําแม่เลยรู้ผิดตาลิน้ําแม่เลยတော့ผันซင်းเนี่ยဆိုတဲ့အခြေအနေရောက်သွားတာပေါ့နားလည်တဲ့အခါကျတော့နားလည်တဲ့အတိမ်အနဲ့ကိုစမ်းစစ်ကြည့်ရမယ်စမ်းစစ်တဲ့အခါမှာစာလိုခေါင်းနဲ့မှတ်သားပြီးနားလည်တာလားဓမ္မကိုဓမ္မလိုခန္ဓာနဲ့ကြည့်ပြီးနားတာလည်းလားဆိုတာကိုနှစ်ပိုင်းခွဲပြီးသိရမယ်แม่ๆเหยကိုင်းဆက်ပြောအောင်နော်ဟုတ်တယ်မာကြီးဓမ္မကိုစဖတ်ပြီးနားလဲတဲ့နားလဲမှုရဲ့ခန္ဓာကိုကြည့်ပြီးနားလဲမှုရဲ့နှစ်ပိုင်းခွဲရပါမယ်စဖတ်ပြီးနားလဲခြင်းကတော့အုံနောက်နဲ့သာအလုံးလုံးထားပါအုံနောက်အတိပဲပေါ့ခန္ဓာကိုစိုက်ကြည့်ပြီးနားလဲတာကတော့အုံနောက်နဲ့ရောနှလုံးသားနဲ့ရောတွဲပြီးအလုံးလုံးထားပါမာကြီးအုံနောက်တစ်ခုတည်းနဲ့အလုံးလုံးနေရင်လည်းမမှန်သေးပါဘူးအုံနောက်နဲ့နှလုံးသားนักคุณลงด้วยบีลงลงมาตามังการไหนนะบ้าแกไม่แม่แม่ไม่รู้ dialogue presentation อะไรงั้นมันเฉียงเปียบีมือเสียรอพี่เอากระโดดกระโดดใจยาวเนาะพี่เอาอ่ะอยู่ดีสบายอยู่ดีสบายชิคุบาร์ชิคุบาร์เลยพี่เอาเสียรอแต่เสียจังมาเสียจังตาจวนเนี่ยปีนี้ปีบ้าตาจันนารอปีนี้มาสิพี่เอาตาดูตาดูเนี่ยเอ๊ะกินซุยนอกด้วยเนเนๆๆมะลิงาดงลิเนี่ยมาเวเมกวนลิบะลิถั่วลากูมาเสียเออญาติเนี่ยญาตินี่สุแล้วไม่ทายคนละทองสุตะตะลาไปตัวไอ้ไอ้ซู้ลุงากูอ่ะง่าดิง่าเจ๋งตัวอ่ะตลอดอศีปีตัวได้มาเสียเกนะนอกด้วยตั้วมั้ยเมบะดูดิเมฆายน่ะปะหมอเมฆายอ่ะแมสิคွဲโอแมสิซีทูทาหลุมะนะเพียนมาผีบามั้ยเพียยะได้ๆๆเนี่ยไอ้หลุจะมาสู้ยะได้
จะมาพี่อ่ะอะกูมันตะเตียนเนี่ยเอาด้วยมาแม่ไม่รู้เนี่ยแม่มารู้มาป้ายจิกูซอบามีพี่อ่ะโอเคมิงลาวามันแม่หมออัตตมเจมันแม่หมอไลน์แจ่นี่มึงอย่างนี้ตัวตนมันแม่หมอจ้าล่ะตามไปจ้าได้อย่าตามไปจ้าลูกมิงลาวาจะมาเล่นมิวอีกอ๋อมันแม่หมออีพมงปูชาเกเรเนี่ยရဲ့နောက်ဆုံးပိုင်းကိုရောက်လာပြီเนาะနောက်ဆုံးပိုင်းဆိုတော့ပဋ္ဌာန်းတရားတွေဟာကြည်လီနည်းနည်းလာတယ်နည်းနည်းလေးခန္ဓာနဲ့ချိတ်ဆက်ရတယ်ဆိုတာပို့ပြီးတော့နားလည်ရပါတယ်မမကြီးဟုတ်ပါတယ်ညီမလေးကြီးခန္ဓာနဲ့ချိတ်ဆက်ရတာဆိုတော့ပို့ပြီးတော့စိတ်ဝင်စရာကောင်းပါတယ်ညီမကြီးပဋ္ဌာန်းရဲ့သဘောတဘာဝကတုတ်တန်တွေအဘိဓမ္မာတွေကျမ်းဟောင်းတွေကျမ်းဥပ္ပတ်အိတ်တွေနဲ့ညီနိုင်ပြီးတော့လောက်ရတာပို့ညီမကြီးဟုတ်တာပေါ့မမရေအဲ့ဒီလူတွေညှိနှိုင်းပြီးတော့ခစ်တဲ့အတွေ့ခေါ်ခစ်တဲ့သိပ္ပံနည်းကြသူတေသနာတွေနဲ့ comparative လုပ်ပြီးတော့လေ့လာရတယ်နှိုင်းရှင်ရတယ်သင်ခန်းစာတွေရေးရတာလည်းအင်မတန်မှစိတ်ဝင်စားရတယ်ဆိုတာကိုအစိတ်လုံစားရတယ်ဆိုတာကိုဖုံးဖုံးကမိန့်ထားလို့သိရပါတယ်မမရေဟုတ်တယ်နော်ညီမလေးဒါကြောင့်လဲဖုံးဖုံးကအခုကိုချမယ်နေတရပစ္စည်းရောရဲ့နောက်ဆုံးပိုင်းလေးကိုပထမ်းမတိဘဝမတိအဝိဇ္ဇာအဖြစ်နဲ့ဝိဇာအပြင်းနဲ့ကမ်းပါ၏ထူယောဂာပျောက်စေသောပျောက်စေတာတတိပဋ္ဌာန်ကိုသာဆောင်ရွက်ထားတဲ့ခေါင်းစဉ်လေးကိုပြပြီးတင်းထပ်ပူချပေးနေရပါညီမလေးဟုတ်ပါတယ်မမက်မော်ကြီးဖုံဖုံကလောကတစ်ခုလုံးကိုခြုံပြီးတော့ကြည့်မယ်ဆိုရင်ကာမလောကရူပလောကအရူပလောကဆိုပြီးတော့လောကသုံးပါးရှိရဲဆိုတာရေကာမဘုံရူပဘုံအရူပဘုံဆိုပြီးဘုံသုံးဘုံရှိရဲဆိုတာကိုလည်းမိန်ထားလို့သိရပါတယ်မမကြီးဟုတ်တယ်မလေးဘုံဘုံကလူကြီးလောက်အမေရိကန်တို့အင်္ဂလန်တို့တရုတ်တို့အစကြီးတဲ့ဖြင့်ဒီလိုနိုင်ငံတွေလောက်ကတော့ဗုဒ္ဓပဋ္ဌာန်းတရားတို့ကပြန့်နှောင့်ပြင်းထန်တယ်လို့လည်းမိန့်ထားသေးပါတယ်ညီမကြီးဒါကြောင့်လဲလောကကြီးတစ်ခုလုံးကိုထုံကြည့်တဲ့အခါမှာကာမလောကရူပလောကအရူပလောကတိပိလောကသုံးမျိုးရှိတယ်အဲ့ဒါကိုပဲကာမဘုံရူပဘုံအရူပဘုံဆိုပြီးဘုံသုံးပါးလို့ခေါ်တယ်ဆိုတာကိုလည်းဘုံဘုံပြောပြထားလို့မမတို့ကသိကြရပါတယ်ညီမလေးဟုတ်ပါတယ်မမကြီးကာမဘုံဆိုတာကလည်းမဟာကုတုစိတ်၈ပါးရရနေပြီးတော့တဘာဘာကိုပြုလုပ်အားထုတ်ကြတဲ့အတွက်ကြောင့်မလို့ပရိသေရနေတဲ့အခါကျတော့မဟာဝိပဿစိတ်၈ပါးတဘာဘာနဲ့တွားပြီးတော့ပရိသေရနေတယ်ဆိုတာလည်းဖုံဖုံပြပြလို့သိရပါတယ်မမကြီးကာမဘုံမှာပရိသေရနေကြသူများကာမဘုံမှာနေရသူမှန်သည်များဟာမဟာကုတုစိတ်၈ပါးရကတဘာဘာနဲ့ပရိသေရနေရတယ်ဆိုတာအရေးကြီးလို့ဖုံဖုံကထက်ပြီးထက်ပြီးပြောနေတာပါမမကြီးဟုတ်တယ်နော်ညီမလေးမေဦးကြီးပဋ္ဌာန်းတရားတော်ကလူပြည်လောက်ကိုထက်မတွက်ပါဘူးတဲ့အစာလည်းမဖွဲ့ဘူးတဲ့ဟိုးဗမပြည်ကာမဘုံရူပဘုံအရူပဘုံဆိုတဲ့ဗမကြီးတွေနေတဲ့ဘုံထိတောင်ပဋ္ဌာန်းတရားတော်ကြီးကကျေပြန့်သွားတယ်လေဒါကြောင့်လည်းပဲအဲ့ဒီလူပြည်လောက်ကတော့ပဋ္ဌာန်းတရားတော်ကြီးကပြင်းထန်ပြင်းထန်တယ်လို့ဆိုထားတာပေါ့ညီမလေးရဲ့ဟုတ်တာပဲမမကြီးအဲ့ဒါကြောင့်မလို့လူပြည်မှာတရုတ်ပြည်အင်္ဂလန်ပြည်အမေရိကန်ပြည်လို့ဘောင်းခတ်ကန့်သက်နေတာဆိုတော့လူပြည်လောက်ကတော့ပြင်းအောင်ပြင်းသေးတယ်လို့ဆိုတာပေါ့မမကြီးကာမဘုံမှာဆိုရင်လည်းဘလို့လူတွေပြိတ္တိနေကြတယ်လဲဆိုတာကိုမသိတဲ့အခါကျတော့ကိုဖုရားကဖန်ဆင်းတယ်ဒီဖုရားကဖန်ဆင်းတယ်ဂေါ်ဆိုတဲ့ဖုရားသခင်ကြီးကဖန်ဆင်းတယ်ဂျေဟိုဝါဆိုတဲ့ဖုရားသခင်ကြီးကဖန်ဆင်းတယ်မိုဟာမက်အစရှိသဖြင့်အဲ့ဒီလိုမျိုးဖုရားသခင်ကြီးကဖန်ဆင်းတယ်ဟိန်းနီရီကလည်းဘာဟာမာဆိုတဲ့မြမကြီးတွေကဖန်ဆင်းတယ်ဆိုပြီးတော့ပြောနေကြတာပေါ့မမကြီးဟုတ်တယ်နော်ညီမလေးတကယ်တော့တရားဓမ္မဓမ္မအစ်စ်တွေကိုနားမလည်တဲ့အခါကျတော့ဖန်ဆင်းနေတဲ့အခြေအနေတွေကိုရောက်တာပေါ့ညီမရေအဲ့ဓမ္မအစ်စ်တွေကိုနားလည်မှုပေါ်မှာပဲနားလည်မှုအတိတ်နဲ့ကိုဆန့်စစ်တဲ့အခါဓမ္မကိုစပ်ဖတ်ပြီးတော့နားလည်တဲ့နားလည်မှုရဲ့ခန္ဓာကိုကြည့်ပြီးတော့နားလည်မှုရဲ့ဆိုပြီးနှစ်ပိုင်းခွဲထားရတယ်ဆိုတာကိုလည်းဘုံဘုံရှင်းပြတင်ပြထားလို့တည်ခွင့်ရခဲ့ရတယ်ညီမလေးရေဟုတ်ပါတယ်မမတ်မောစာဖတ်ပြီးနားလည်တယ်ဆိုတာကတော့အုံနောက်နဲ့ကအလုံးလုံးချင်းဖြစ်ပြီးခန္ဓာကိုစိုက်ကြည့်ပြီးနားလည်တယ်ဆိုတာကတော့အုံနောက်ရောနှလုံးသားရောနှစ်ခုစလုံးနဲ့အလုံးလုံးတယ်ဆိုတာကိုလည်းဖုံဖုံကျေစုကြောင့်ရှင်းရှင်းလင်းလင်းသိသွားရပါတယ်မမကြီးဟုတ်တယ်ညီမလေးမေးပြီအုံနောက်တစ်ခုလေးနဲ့ပဲအလုံးလုံးနေသေးရင်မမှန်သေးဘူးပေါ့ညီမကြီးအုံနောက်ရောနှလုံးသားရောနှစ်ခုစလုံးတွဲပြီးအလုံးလုံးမှသာမှန်ကန်နိုင်တယ်ဆိုတာကိုလည်းဖုံဖုံပြောပြသင်ကြားပေးထားလို့မမတို့ကမမတို့တည်းရှင်းရှင်းလင်းလင်းသိခွင့်ရတာပါညီမကြီးမမတို့အခုတာဝန်ကြားတဲ့အပိုင်းတစ်မိနစ်ကနေ
ไปดีเลยก็แต่เมื่อกันเองอ่ะมันเนี่ยเจ็ดสักกันเจ็ดกูสักกันที่สุดแล้วก็เลยมามาลูกมาถ่ายเองเลยอะไรพี่วิจิโลไปดีเลยก็เอาเส้นนี้กูไปลูเล่พี่ถ้าไม่ลูกนี่ละถ้าจะเล่นยี่มาเลยโอเคมามาโมยี่มาเลยรู้ตาวินจ้าเลยไปจิลิกูจะมากูแม่งแกนอนน้าเลยมูยาชีสีบุแค่น่าใส่จีจะว่าสู้ลูกพี่ถ้าว่าเลยมามาเองเอามาเรียนมาลีมามาดูจีนมีด้าสุเวมีฮาลุเนตมาบุกแม่กันตัวน่าเลี้ยมยาชีเสือบุกขนาดใส่จีจ้าบาสูลูกเจ้าใจเนเวนิกงชกไล่จ้าบาเรนนิกงชกไล่บาเรนเนาะเสียรบยาอยู่เลยดีมียากันเนเวการว่าบิ้วพุ่งเส้นไล่จ้าอย่างมีไหมเจสุชินยาโรยาแต่ชีเจมาบาสิยาตาทุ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 มิงลาบุตรยามิงลาบุญเนี่ยอุจิยามิตาสุญญาชินเดี๋ยวเราพยาอุจุติสวาชกุรวายพยาเดี๋ยวจะดีตัวเยสันนันลานะท่านนักเสด็จไลฟ์ธรรมะเลคเชอร์ไปเนี่ยนะถ้าธรรมะเล็กกูไม่เนี่ยมาแต่เสด็จธรรมะเล็กกูไม่เนี่ยอุตบีรอมาเห็นสุญญามาชูไลนูมาเสียรอชินเลยโอจับอะไรแต่นายุมาตาปีแต่ละ presentation เนี่ยสุดวิอุตส่าห์มาเพียช่วยด้วยท่าได้เข้าถึงเร็วและเปรียบเปล่าโอ้ช่วยด้วยท่าเปรียบเปล่าช่วยด้วยอะไรเปล่าโอเคว่าดีสุด้วยท่าเข้ามุ่งปงปงว่าอยากคุยกันยังวิริยะกี่ส่วนสวะแค่นั้นเองใช่ไหมบาสุเรียกเขาเสียงดีที่บาร์เรียนดิซูบาร์บี้ดูแซนเดอร์บีซูนี่ยามิสุเอโนะอาไปเนี่ยพี่บาร์เรียเสียรอห้องจ้าเต็มจ้าลูดามาห้องลูชินจะมาสิกูน้ำเลยเด็กค่ะปั้นเส้นเลยลูน้าเลยตัวจ้าเลยเด็กน้าเลยมูเต็งเนี่ยกูที่เด็กค่ะมาเลยน้าไปคุยอาบามีจะไปงะจะมากูสับผ้าปีน้าเลยละแล้วทำไมงาธรรมะกูท่านากูใส่จีบีนั่นเลยเด่นนั่นเลยมีลูซูบาร์เลยดาวช่วยเลยเชื่อมยาบ้าโอ้โอเคว่าอันดีสุดธรรมะกูสับเพบีนั่นเลยจริงอ่ะรู้คุณน้องเนี่ยนะลูกเล่าดาพี่บีท่านากูใส่จีบีนั่นเลยจริงอ่ะรู้คุณน้องอยู่นั่นลงนั่นเลยว่านักคุณจะลงเนี่ยลูกเล่าดาพี่เดย์ลูซูบาร์เลยอันดีสุดเองโอเคคุณน้องทุกคนเนี่ยลงลงนี่ได้ยังมาได้บ้างคุณน้องอยู่นั่นลงได้บ้างคุณลงทัวร์ปีลงลงมาบ้างมาการไหนมาเรื่อยลูกคงต้องเสียรอกาสุบาร์เรชุยเขาเดินดีสุยกามาบุมาลูเร่บลูพี่จ้ากามาบุนี่โอลูเร่บลูที่สาวท้าเดลีสาวปีเดลีกามาบุงาบ้าจังพี่ลาเดลีเดินดีสุกาทับปีเช่นพี่บีบ้างเนาะแล้วพี่ตัดที่ประธานตัวดอจิมาพี่เดมารีเนี่ยทัวร์ปีตัวยาลากาโรอริกามาปุ่มสัตว์ปุ่มมาพี่นี่เด็กดูตัดตัวมันทำอย่างดีเบ็ดดูกามาเบ็ดพยายามมาพันเซนดูมาเข้าไปพันเซนเชื่อเลยไม่ใช่ป่ะพันเซนคนเลยไม่ใช่บูเด็กตัวกูไรมหาภูตุสิชิปาร์เรก้าจะพังพังกูจีเจลุกเร่ตัวเจ้าที่แบบว่ากันเตปีตัวนักว่าปฏิทันดีนี่เด็กค่ะมหาวิปัสสิชิปาแต่บางวันเนี่ยปฏิทันดีนิลาราบาเอริเทมามาจะฆ่าทับปีดุเฮติเฮอาเฮสูปีอเตสิกเวทันดีได้ช่วยคุณเดียนดีสูบันเนี่ยซ้อซ้อซีซีเอียกาท่าท่าเจม่าพงพงฮอร์เรตยาเสียดยาแมงยาลุงนาจ้าอะไรขณะกูจ้ามูทับยาบีกูขณะนี้ใช้เสพผู้ยาเสียดยาแมงยาลุงนาจ้ายาบูสุรากาอิมเดียนแค่แค่เต็มมือเนเน่เนี่ยการคุยพี่เดชสุราบุเรพมว่าไม่สุบาร์เลยอันนี้สุยเอาไปช่วยสินาจิบ่าวกับพ่อเนี่ยมาพี่มาดูเรียนยากิชิจาร์เลยเทม่าเสียรอดเดียวกูตั้งก้าวเนี่ยตุนยาตาน่าใช่อะไรเช่นชาบ้าเดียร์ฮอร์เรนนี่ได้ไลฟ์มาอุจยามิตาสุยาวดีเซนดาอาชาเนียอาชาได้ยีออนไลน์มาน่าจะเรียนดูสุบังตัวอย่างเราแต่ชิเมทมาเย่ที่กังกังทุ่มยาแต่ที่เดียสิเดียมันอีกนะพี่จำมาบ้างไอ้ที่กังกังยันเนี่ยมามาขนาดเนี่ยเช็คสบีนายกุญยาเลยประธานที่ยาอยู่กูจ้านาตลาตบอบเป่าเดจ้านาตลาตะกี้กัดเดจ้านาตลาหน้าเลยเดสุ
ติเดซูยิงขันนานเนี่ยญาณฉิบาเรเอ้อหญาณก้าวเนี่ยแม้รู้สู่บาเรจันแลก้าวมีญาณแลก้าวมีสู่ยิงบาลูเตแลสู่รอวิริยะหลุลาบาเรเดဟုတ်တယ်อันนี้สู่ยิงဒီกัญญาวิริยะဒီ3မျိုးကဘယ်လိုกัญမျိုးလဲဘယ်လိုญาณမျိုးလဲဘယ်လိုวิริยะမျိုးလဲဘယ်ခါကံလဲဘယ်ခါမှာญาณလဲဘယ်ခါမှာวิริยะလဲဆိုတာကိုတော့ရှင်းပြဖို့ခက်ခဲလိမ့်မယ်လို့ဘုန်းဘုန်းကမိတ်ပါတယ်မနေ့အိယာထာရာနဲ့ကိုပန်ဝင်းကျင်မှာစူဇန်ညံတဲ့နေမကြားကျင်တာတွေကိုကြားနေရတယ်ဆိုတော့ဒီတရားစစ်တရားမှန်နေကိုကြားခွင့်နာခွင့်ရတဲ့အခါမှာဒီမကြားကျင်တဲ့အတန်တွေကအလိုလိုလွင့်ထက်သွားတယ်မရှိတော့ဘူးအဲဒီအခါမှာပဋ္ဌာန်းတရားကဲ့သို့သောကိုခန္ဓာနဲ့ချိတ်ဆက်ပြီးနားလည်နိုင်တဲ့တရားတို့ကိုနားလည်နေရတာကနာကြားသင်ယူနေရတာကကံကောင်းခြင်းဖြစ်ပါတယ်လို့ဘုန်းဘုန်းကဟောကြားတော်မူပါတယ်ဒီကံလူတရားနာယူပြီးတော့ခန္ဓာနဲ့ချိတ်ဆက်တတိကဝေဘံပိုင်းခြားနိုင်တာညာကောင်းမြင်မယ်လို့ဆိုပါတယ်။ကံနဲ့ညာကောင်းပြီဆိုတော့တရားအထုတ်ဖို့ဝိရိယလိုလာပါတယ်။ကံညာဝိရိယပြည့်စုံမှတရားထူးတရားမြတ်များရနိုင်မယ်။ရောက်ရာဘုံဘဝဘုံဌာနဟာလဲကောင်းမွန်မှန်ကန်တက်မှတ်တဲ့ဘုံဘဝဘုံဌာနကိုရောက်ပါမယ်လို့ဆရာတော်ကရှင်းပြဟောပြပါတယ်ချူရီ။ဟုတ်ပါတယ်ဒီကာမဘုံကိုသိစိတ်ပြန်ပြီးလေ့လာမယ်ဆိုရင်မဟာကုသိုလ်စိတ်၈ပါးတစ်ပါးပါးကြောင့်အလုံးကလူလောကကြီးကိုရောက်ထည့်ချတာဖြစ်ပါတယ်ဒီလူလောကကြီးတွေမကပါဘူးဒီမဟာကုသိုလ်စိတ်၈ပါးတစ်ပါးပါးကြောင့်လည်းနတ်ပြည်ထီအောင်တည်လို့ဆိုပါတယ်အန်ဒီစုရေဟုတ်ပါတယ်လူပြည့်ရဲ့တစ်ထပ်နတ်ပြည်၆ထပ်စုစုပေါင်းကာမတုက္ကဋိဘုံ၇ဘုံကိုရောက်နိုင်ပါတယ်အပယ်၄ပါးနဲ့ပေါင်းရင်ကာမ၁၁ဘုံလို့ခေါ်ပါတယ်ချူရေအချိန်လဲပြည့်သွားပြီဟုတ် dialogue presentation ရနာခွင့်ပြုပါပြန်ရွေးသေးစားချက်ထားပါတယ်ဖေဟာဆရာတို့ဖေဟာကိုစိတ်ကိုစိတ်နဲ့ဖေဟာကျမ်းမာချမ်းသာစွာတတ်တော်ရာကျော်ရှိပါစေနှလုံးစိတ်ဝင်အေးချမ်းပါစေဖေဟာအာတူကဲကျေးဇူးရေကျမဘုံဖေဟာအော်တော့အန်ဒီတော်မမီးနဲ့အန်ဒီကျော်ချင်းသိမ်းမှအပိုင်းနှစ်ကိုဆွေးနွေးပါမိဖမို့ဗျာဆွေးနွေးရှိဆွေးနွေးငါအော်ရင်လေးကိုသွားကတ်ခလာမပြောနိုင်နဲ့ငါမေ့ကောအမဖျက်ဆွေးနွေးပြောနေရတော်မမီးရောက်ဆရာမရောက်လားရောက်ပြီနေရာရှိနေလို့ခင်ဗျာအော်ဟေးမင်္ဂလာပါဗျာမင်္ဂလာပါဦးဂျင်းမီသားသူများရှင်ရှာရပြာတပည့်တော်တို့အောင်ပန်းမှာ OGM ဓမ္မညီမကဒေ13 OGM BAB2M light ဓမ္မလက်ချ on the last part of Nitya Pachyo မှာအပိုင်းနှစ်ကိုသတိပဋ္ဌာန်ရှုဘွားလုံးလာတာတရားစင်မှန်မြေအကံဟူသောကောင်းတဲ့ဖြင့် dialogue presentation တင်ပြခွင့်ပြုပါဗျာရှာမကြီးမတို့ OGM မိသားစုများကိုပုံပုံဆရာတော်ကမနေ့စောစောစီးစီးမှာအိယာထထားခြင်းတရားရှုမှတ်ဖို့ရဲ့ကျန်တဲ့တရားထိုင်လို့တဲ့သူတွေတရားရှုကျင်တော်လဲရှုပုံရှုနည်းမသိသေးသူတွေအတွက်တရားရှုပုံရှုနည်းတွေသင်ပေးနေတယ်နော်ဒါဒီမကသေးဘူးမကြီးဆရာတော်ကမနဲ့စောစောစီးစီးအိယာထထခြင်းပဲတရားစစ်တရားမှန်တွေကိုထောက်ပြပြီးခန္ဓာနဲ့ဉာဏ်ချိတ်ဆက်ဖို့ဟောပြောသင်ကြားပေးနေပါတယ်မကြီးဒီလိုတရားစစ်တရားမှန်တွေကိုကြားရဖို့ဆိုတာအမြဲတမ်းနဲ့နဲ့တဲ့သိမ်မွေ့တဲ့ခက်ခဲတဲ့ကံတစ်ခုဖြစ်ပါတယ်ကံကောင်းခြင်းဖြစ်တာဖြစ်ပါတယ်လေအဲ့ဒီလိုတရားတွေကိုနာယူပြီးရှားနာသလောက်နားလေသဘောပေါက်တယ်သတိကပ်မိတယ်ခန္ဓာနဲ့ဉာဏ်သိမ့်မိတယ်ဆိုရင်ဉာဏ်ကောင်းခြင်းပါပဲမမလဲကောင်းပြီးဉာဏ်လဲကောင်းပြီးဆိုဝိရိယကောင်းဖို့လည်းကြိုးတယ်နော်မမဟုတ်တယ်ဆရာမကြီးတရားစစ်တရားမှန်ကြားနာရဖို့ကကံကောင်းတယ်လို့ဉာဏ်နဲ့ဝိရိယလည်းလိုတာပေါ့ဒါပေမဲ့ဘယ်လိုကံလဲဘယ်လိုဉာဏ်လဲဘယ်လိုဝိရိယလဲဘယ်အခါမှကံလဲဘယ်အခါမှဉာဏ်လဲဘယ်အခါမှဝိရိယလဲဆိုတာကိုတော့သေသေးချာချာတက်တက်တူတူရှင်းပြဖို့တော့ခက်မယ်နော်မနေ့အိယာစောစောထတာနဲ့တပြိုင်နဲ့မကြားချင်တာတွေကုပဝင်းကျင်မှာကြားနေရမယ်ဆိုတော့ဒီချိန်မှာဒီလိုတရားစစ်တရားမှန်ကိုကြားလိုက်ရတာနဲ့မကြားချင်တာမှန်သမျှမကြားရတော့ဘူးလွင့်ထွက်သွားတယ်အဲ့ဒီလို
กูขันดานเนี่ยชิเซนนักเรียนในเนี่ยพทังเกตุโดเตียรูกูน้าเลนียาระน้าจ้าตียูนียาระกูกังกังจิมาน้าจ้าตียูนิซิขันดานเนี่ยเชิดเตชิเซตีสตรีกวิพันไปชาในนากะยังกังจิมาการเนี่ยยังกังกูวิริยาลูบาร์เอขยิมาบุวิริยาทัศน์อาทัวร์บาเมมมาอีเอริลูกันยังวิริยาติสุมามาเตียทูเตียมยังยานายเดลูก้าวมุ่งเนบุโมวาบุเตเตมมาเจ้าบาเมพบีเทียมาอีลูกอายุดคุลงูชงจิลายนกกามาลูกอรูบาลูกอารูบาลูกกามาบุรูบาบุอารูบาบุสุเรปุ่งตรงมาสิเรกามาบุกามาบุงูรบเบลูลูเรดีสัตเลยกามาบุงบาจังพิยาเดเลลูกามาบุญนี่ก็เลี้ยลาจิไลเมสุยเนาะกามาบุญนี่ก็เบพยามาเบบาตากามาพันเซนามุมหากุโดเจชิบาตบาบาอุลูกเฮเรดูไลกามาบุญก็ยาวเดลีกามาบุญสุราลูกเบียร์นามกาเนบีทีบาเนบีชาวเตทีเลบาร์เรยามาบีอาร์ธรรมชาติธรรมานิยามการเนียมบรูทาเลบากามาบุญมาลูกเบียร์เนบีชาวเตอเบลีบุญบาร์เรลูกพี่เนี่ยนับปีชาวตะการะกามาตุกิริคนบงบ่เบลีบงมาสุยเนาะกามาอุสรบงกามาสรบงลูกขอเรียนดิป่าเรมามาอีกามาสรบงเด็กกะกามาตุกิริบงคนบงอารอมหากุตุเสชปาเทมาตบ้าบ้ากูรีบจัดดีลูกลาดูดีพี่ลูกสุดที่ดีนังมหาวิปัสสิตบ้าบ้านเนี่ยปฏิทันดีนี่ดีตุกิริบงูยาวยาชีพป่าเรกามาสัตว์บุญพี่นี่เด้อลูกตัวมันเดียร์เลยเบี้ยพี่อากามาท่านเส้นทารามพบบ่าวตัวกูได้มหากุฎเสียชีพมาตบ้าบ้ากูจีเจลูกเขลูสุดที่ดีนักมหาวิปัสสิตบ้าบ้านเนี่ยปฏิทันดีตีเขตุรีพี่ป่าเลยเอริโลลูกพี่ลาเร่กามาเลยอาเฮลูซาดูเฮลูซาตีเฮลูซาลูกต้องยูเกว่าเลยอาเฮลูซากะอากุตลาวิเปะอุปเปคาตันดิราเซเนะปฏิตันเนตีเรดูเฮลูซากะญาณวิเปะอุลีบาเนะปฏิตันเตตีลาตุพิเตตีเฮลูซากะมหากุตุญาณตันเปะอุลีบาเทมะอะติงคาริกะโดมโหตะติงคาริปะกะตะบาเทตะบาบาเนปฏิตันเนตีตุพิเตเอตูรุฮาเปียวตะเมะตินตะเมะริกุญาณเนฉิเสตมิตุริพิเตดาอะฉิงไนอาติงอาติงคาลิกาลูกผู้ลูบาเรเรมัยเบลีบาก็ပြောเสียไม่รู้တော့ว่าเสียมาหิอกุตละวิเปอุปกะตันติเตนะဆိုတဲ့อกุตุတွေလုတ်ပြီးโมหะอุสีလို့เบลีบาကိုကြတာပေါ့အဲ့ဒီအထက်မှာမှဒေါသများရင်ငရဲကြမယ်လောဘများရင်ပိဋ္ဌာနဲ့အတူတကယ်ပုံမှာကြမယ်အဲ့ဒီလို့ကွာသွားတယ်โมหะอุสีတာကတော့အမှန်ပဲပေါ့โมหะကလောဘနဲ့လည်းရောတယ်ဒေါသနဲ့လည်းရောတယ်သိကိုဆိုတဲ့မောဟပါသူပါလာတဲ့အခါကျတော့ဒေါသပူကြီးလာတယ်လို့လောဘလည်းပူကြီးလာတယ်ဒါကလူလောကရဲ့ဖြစ်ရောဖြစ်စဉ်ကြီးပေါ့ဟုတ်ပါတယ်မကြီးဗုဒ္ဓဖျားရှင်ပြွင့်လာတဲ့အခါမှာတော့ဗုဒ္ဓတရားတွေကိုကြားနာရလို့ဗုဒ္ဓဟောကြားခဲ့တဲ့ဓမ္မစစ်တွေကိုပြန်လည်ဟောကြားသင်ပြတဲ့ဆရာကောင်းသမားကောင်းတွေတွေ့ရတာစစ်မှန်တဲ့တရားတွေကိုကြာနာခွင့်ရရှိရတာတတိပဌံတရားတွေကိုလည်းနီးမှန်လမ်းမှန်မှန်ကန်စွာသင်ကြားကျင့်ကြံအားထုတ်ခွင့်ရတာဟာညီမတို့တိတ်ကိုကံကောင်းလှပါတယ်တတိပဌံရှုနီးမှန်ကြောင့်ဖြစ်စဉ်တိုင်းမှာဖြစ်မိတဲ့ဒေါသကိုလည်းတတိထားပြန်ရှုတတ်ပြီးမောဟကိုပယ်ဖြောင်နိုင်ခဲ့တယ်လောဘကိုလည်းတတိထားပြန်ရှုတတ်ပြီးမောဟကိုပယ်နိုင်ခဲ့တယ်ဒီလိုနဲ့လောဘဒေါသမောဟကိလေသာတဖြည်းဖြည်းနှေးပါလာပြီးကင်းဝေးလာပြီးစိတ်တည်ငြိမ်မှုရလာတာအမှန်တရားကိုသိလာမြင်လာရတာပေါ့နော်မမဒီလိုမရှုတတ်ရင်နောက်ဆက်တွဲဆိုးကျိုးတွေအများကြီးဆက်ဖြစ်နေမှာပါဘုရားဖျားရှင်ရဲ့ဓမ္မတရားတွေကိုဟောပြောသင်ကြားပို့ချလေ့ကျင့်ပေးနေတဲ့ဆရာတော်ရဲ့ကျေးဇူးကြီးမားလှပါတယ်မမကြီးဟုတ်ပြီကျမကြီးမတို့ရဲ့ဒန်လပ်ပရစီရှင်လည်းချိန်သိပြီမို့လို့ဆရာတော်ဖျားကိုပူတော်ကြောကြပါစို့ဆရာတော်ဖျားကျမ်းမာတက်ရှိစွာဖြင့်ကမ္ဘာအနှံ့သာသနာပြုနိုင်ပါစေဗျာဟုတ်ပြီဗျာ
ตาดุมองน้องด้วยขอว่าบ้างล่ะพี่อ่ะน้องด้วยขอไหมจะมาพี่อ่ะอันนี้เช่นมาอยู่รู้มาอับไปนี่โอ้ผู้ชมมาไหมพี่อ่ะอับไปมาตีรู้เอาไปเนาะตีท้าว่ะมาพี่ก็มาไม่เนาะตัดติ้งจ้ามาเนาะมาตีตีแล้วแหละมูลูซีนเนี่ยแตกตัวไอ้เนาะเออเอ็มเอฟยาเกอเออสุญญาบิดอมีก็จะอินดิชั่นเนี่ยมาอยู่เนี่ยสู้ไม่ได้ครับพี่อ่ะเราพี่อ่ะที่อ่ะสุติสวารุติลาชิโดกะดอยิงมิงลาบาโลนะปะสะตะพะรอกะดอบาเดพี่อ่ะโพจิเอ็มดาซูเมียนอาลอมมิงลาบาชิตะบี้รอโดคิมินเวเนี่ยตะบี้รอโดยิงโมซุมาเดตาติง OGM AB2N ธรรมลิตาโหนิตยปิสนิตยปิสยอดิเซมาดิเซมา3 2023 5นาที48สักกะมา20นาที36สักกะที่ออจาทาโดอปายดีโกดายาล็อกเพรสเซนติรูปามิพยาเมยุยีพุทธพยาရှင်กาตูรีโกอเตเสิกไลเตคาอะเฮดูตาทวิเฮดูตาติเฮดูตาสุราชิเรအဟိတုသာဒီကုတလဝိသက်ဥပိ္ပခသန္တိရနာစိတ်ဖြင့်ပရိသန္တိနေတယ်ဒွေတုသာကြတော့မဟာကုသိုလ်စိတ်၈ပါးလည်းကညာနာဝိပုတ်၄ပါးနဲ့နေတယ်လို့သစ္စာဖဲပြီးသင်ပြခဲ့ပါရဲ့ဟုတ်ပါတယ်မမကြီးဗုဒ္ဓဘုရားရှင်ကဲ့သို့သင်ပြတတ်သောဘုရားရှိတဲ့ဗုဒ္ဓဘာသာမှာလည်းတည်တည်ချာချာမလစ်လာတဲ့အတွက်ဗုဒ္ဓဘာသာဖြစ်တော့လဲမသိတဲ့လူတွေများပါတယ်ဗုဒ္ဓဓမ္မဆက်ဆက်နဲ့တွေ့တဲ့သူတော်ကောင်းများပါရမီရှင်များဗုဒ္ဓဓမ္မဆက်ဆက်ကိုဟောပြောညွှန်ပြတတ်တဲ့ဆရာသမားကောင်းနဲ့တွေ့တဲ့နေရာမှာသာဒီအဆက်ကိုသိနိုင်တယ်အဲ့ဒီအဆက်ဆိုတာကကာမဘုတ်ထဲမှာအဟိရှိတယ်ဒီဟိရှိတယ်ဒီဟိရှိပါတယ်အဲ့ဒီမှာအဟိဆိုတာဘယ်လိုတတ္တဝါတွေဘယ်လိုစိတ်ညွန်းနဲ့ပฏิတ္တိနေတယ်ဒီဟိဆိုတာဘယ်လိုစိတ်ညွန်းနဲ့ပฏิတ္တိနေတယ်ဒီဟိဆိုတာဘယ်လိုစိတ်ညွန်းနဲ့ဒီနေနေတယ်လို့ကွက်ကွက်ချာချာသိနိုင်တာမျိုးကိုခေါ်တာဖြစ်ပါတယ်အဲ့ဒီလိုကွက်ကွက်ချာချာသိနိုင်ပြီဆိုအဲ့ဒီလူကကံကောင်းတယ်ကံကောင်းလို့ဓာမျိုးတွေကြားရတယ်ဓာမျိုးတွေကြားရလို့ကံကောင်းတာပါမမကြီးမမလည်းမယူကြီးအဲ့လိုကံကောင်းတဲ့အထဲမှာမှပြောစမြကိုညံနဲ့ချိတ်ဆက်သိနိုင်တယ်ဆိုတာညံကောင်းတယ်လို့ပြောရပါမယ်တချို့ကြတော့တရားကိုကုသိုလ်ဖြစ်နာတာပဲရှိတယ်ကုသိုလ်ဖြစ်နာတာဒီဘယ်မှမရောက်ဘူးကုသိုလ်ပြတမသည်ဘာညာမလဲဖွံ့ဖြိုးတိုးတက်လာမှာမဟုတ်ဘူးဆရာတော်ဘုရားကြီးရဲ့တရားဟာကုသိုလ်ဖြစ်ဟောနေတဲ့တရားမဟုတ်ဘူးလက်တွေ့လောက်ရတာဖြစ်တဲ့အတွက်ဒီတရားတွေကိုသိချာနာကြားရပါမယ်မဟာကုသိုလ်စိတ်နဲ့လောက်ခဲ့လို့မဟာဝိပဿနာ၈ပါးထဲမှာတဘာဘာနဲ့ပရိသတ်တွေနေတဲ့ဥပုံကြီးဆိုတော့လဲအဟိတ်လည်းရှိသေးတယ်ဒွိဟိတ်လည်းရှိသေးတယ်ပြိဟိတ်ကလည်းရှိသေးတယ်အဟိဟာဘလို့ပုံပုံတွေလဲဆိုတာမယူကရှင်းပြပေးပါဦးဟုတ်ကဲ့မယူနားလည်သလားရှင်းပြပေးမယ်နော်မမအဟိကအပယ်၄ပါးဖက်ကိုကြိလိုက်တဲ့အခါမှာအကုတလဝိပက်သူပိခတန်တရနာစိတ်ကလေးတစ်စိတ်ထဲနဲ့နေတာအဲ့ဒီအပယ်၄ပါးတမားတွေမှာမောဟဥစည်းဓာတ်တွေကြီးဖြစ်ပြီးမောဟဥစည်းတဲ့လောဘအာမြတဲ့အခါပိတ္တာနဲ့အတူရတဲ့ဖြစ်သွားပြီးတော့ဒေါသအာကြီးတဲ့အခါငရဲကျပါတယ်မောဟအာကြီးရင်တော့တလေးဆံပုံရောက်သွားပါတယ်မမကမတုဂတိခဏပုံမှာလဲအဟိတ်တွေမရှိဘူးလားဆိုတော့စတုမဟာရဏကိအထိအဟိတ်ရှိတယ်အဟိတ်ကုတလဝိပ္ပဥပေက္ခတန္တရဏစိတ်နဲ့နေတယ်အဲ့ဒီအဟိတ်တွေကလူလောကကြီးတစ်ခုလုံးမှာရှိတယ်အမေရိကန်မှာလည်းရှိတာပဲအင်္ဂလန်မှာလည်းရှိတာပဲဩစတေးလျမှာလည်းရှိတာပဲနယူးဇီလန်မှာလည်းရှိတာပဲဟိုစကော့စကော့နီဘီနီယန်လို့ခေါ်တဲ့ဝင်ရိုးစောတိုင်းပြည်မှာတွေ့အထိရှိတယ်မမကြီးအဲ့ဒါဘယ်ပြားကမှဖန်ဆင်းလို့မဟုတ်ဘူးဘယ်နဲ့ဆိုးကမှပြူစားထားလို့မဟုတ်ဘူးသူတို့ကသူတို့လုပ်ခဲ့တာကံကောင်းတာတွေလုပ်ခဲ့တဲ့အတွက်ညာလည်းမကောင်းရဘူးမမတို့ OGM ပြိဿကတော့ဆရာတော်ဘုရားကြီးနဲ့သုံးနှစ်တိတိနေလာခဲ့တဲ့အတွက်ဒီတရားတွေကိုသဘောလဲပေါက်တယ်နားလဲလည်ပြီးတယ်နှလုံးသွင်းလဲနှလုံးလဲသွင်းတတ်နေတယ်ဒီနေ့ထိလဲနှလုံးသွင်းနေကြတဲ့အတွက်ကံကောင်းနေတာညံကောင်းနေတာနောက်ထပ်ဝိရိယစိုက်ဖို့ဆရာတော်ကြီးကတောက်လျှောက်အားပေးနေရပါဘူးဝိရိယစိုက်ပြီးအထုံးမှသာထပ်၍ခိုင်မာတိုးတက်တည်ငြိမ်တဲ့အသိဉာဏ်ရမယ်
ไอ้โลวริยะไซบีอัมทับบุโซยินอาไซมะทาบุโซยินมะจีเลมะตันชินเนอติญญานจองขณะนี้รู้สิยินพ่อพ่อบาบาเนไอ้อติญญานปลุกจะตัวรู้สิยินทุกข์ยอกไหนมาเลยไอ้อติญญานไขตระไขอ๋อนอกกวริยะเนถ่ายถ่ายอาทุบปีนได้บามั้ยมะอยู่นี่ถูกป่ะเดมะมะยีเสียดอพยาจีกมะยุโดโอจีเอ็นฤทีกันก้าวหนีบีญานก้าวหนีบีญานก้าวดามะติไหญานะญานที่ยอกหนีบีအဲ့ဒီဟာကိုထပ်ပြီးခိုင်မာဖို့အတွက်မြဲရတန်ပတ်မြဲရအထွတ်တင်းဆိုတဲ့စကားအတိုင်းပဲကံလဲကောင်းလို့ညံလဲကောင်းလို့မြဲရဖြစ်နေပြီတန်ပတ်ထားပြီးပြီအဲ့ဒါကိုမြဲတဲ့အထွတ်တင်းဖို့အတွက်နောက်ထပ်ဝိရိယလေးထပ်ဆိုင်ရပြီးအားထုတ်ပေးဖို့လိုတယ်လို့အမြဲတည်ပြီးနေတာဖြစ်ပါတယ်မမဆရာတော်ဘုရားကြီးကကိုချင်ပြိတ္တနဲ့အနာတူ the voice of dhamma မှာဒီတရားတွေနာရလို့နှလုံးသွေးတွေခုန်ပြီးတော့ရင်းတွေခုန်ပြီးတော့သဘောပေါက်တယ်နားလည်တယ်ဒါမှတကယ်တရားกว่าခန္ဓာအကြောင်းပြောနေတာငါတို့ဒီလိုနားမမလဲတာလို့သိတဲ့လူတွေလည်းပဲကံကောင်းညံကောင်းပါလေတဲ့ဝိရိယတော့ထက်လို့ပါမယ်ဝိကဉဏ်ဝိရိယတော့ပြည့်စုံရမယ်လို့ပြောပါတယ်မယူရင်ထုတ်ပါပြီမမရေမယူတို့ဆွေးနေတာအချိန်စိတ်ပါပြီမို့ကြာတော့ဖေဟာတပည့်တော်ဒီတပတ်တပည့်တော်တို့ဓမ္မညင်မနှစ်ယောက်ရဲ့ dialogue presentation ခေါင်းစဉ်ကိုကံဉဏ်ဝိရိယပြည့်စုံမှတိဟိတ်ဉဏ်ကိုရလို့ပြင်းနှိကုတ်ချုပ်ပါရစီတရားဆရာတော်ဘုရားကြီးတရှိတိမစိတ်ချမ်းသာစွာဤတွင်ဒီပသတ္တနာပြုနိုင်ပါစေဘုရားအာဒုတာဒုတာဒုတာကဲဒီနောက်တော့နောက်ပြောတော်ရွယ်ကျမဘမောင်ဖျားနောက်တွင်အမမျက်စုနဲ့အမတင်လိုက်တော့မှအပိုင်းလေးကိုပူဆော်ပါမိဘမောင်ဖျားလာပါလာပါစပါနော်အေးဒီမလေးဟုတ်ကဲ့ပါဗျကျမဘမောင်ဖျားဘမောင်ဆရာတော်ဖျားနဲ့ OGM ဒီသားစုရဲ့များအားလုံးမင်္ဂလာပေါင်းနဲ့ပြည့်စုံကြပါစေလို့ဥစ္စာပထမကာရဝပြုပါရခင်ဗျာ။ကျမဗျာဒီတော့ December 7 2023 from 4 am to 6:45 am တင်ကျင်းပပြုလုပ်သော Day 13 OGN BAP 2 and Live Dhamma Lecture on Asia Pisio Dhamma Lecture ဆရာ Dialogue Presentation တွင်အပိုင်းလေးကိုတပည့်တော်မမျက်စုနဲ့မမတီတို့မှ dialogue presentation ဖြင့်ပြင်ပြလျှောက်ထားပါမယ်ခမုံဖျားမမတီမျက်စုတို့ဖျားမယ်အပိုင်းက1547 to 2036အပိုင်းလေးကိုကံဉဏ်ဝရိယ3ပါးစုံလင်အသင်္ခါရိကဖြစ်ကြစေခြင်းမျက်ရာတန်ပတ်မျက်ရာအထွတ်တင်းလို့နာမည်ပေးထားတယ်နော်မမကြီးဟုတ်လိုက်တာညီမလေးဘုန်းဘုန်းရဲ့နှုတ်ဆက်စကားမှန်တယ်များဟာမှတ်သားဆရာကြည့်ပါမယ်ညီမလေးဟုတ်တယ်မမကြီးညရာတန်ပတ်ညရာအထွတ်တင်းဆိုတဲ့စကားကိုဖုံးဖုံးက2020အောက်တိုဘာ9ရက်သတင်းကြွလာပြီးနေ Zoom တပတ်သမင်မှာစတင်မိတ်ကြားခဲ့တာမှတ်မိပါသေးတယ်ဟုတ်တယ်ညီမလေးကိုလည်းအမတို့ကိုဖုံးဖုံးကကံကောင်းဉာဏ်ကောင်းလို့ရရှိထားတဲ့ TH အစင်းကနေချော့ကြချော့မကြစီဘူးဝရိယထက်ရထက်ရအားစိုက်ထားဖို့တစ်ချိန်လုံးသတိပေးနေတာနော်အမတို့ဟုတ်ပါတယ်ဗျာကံကောင်းကြတယ်မတော်ဗုဒ္ဓဘာသာမှာဘုရားဗုဒ္ဓဘုရားကိသူသင်ပြတတ်တဲ့ဘုရားရှိတယ်ဗုဒ္ဓဘာသာဖြစ်ပြီးတိတိချာချာမလေ့လာတဲ့သူတွေအတွက်တော့ဘာမှမသိဘူးပေါ့မသိတဲ့သူတွေကများတယ်မြန်မာလေးဗုဒ္ဓဘာသာဖြစ်တော်လဲပဲဗုဒ္ဓဓမ္မစစ်စစ်နဲ့တွေ့တဲ့သူတော်ကောင်းများပါရမီရှင်များဗုဒ္ဓဓမ္မစစ်စစ်ကိုဟောပြောညွှန်ပြတတ်တဲ့ဆရာသမားကောင်းများနဲ့တွေ့တဲ့သူများမှသာကာမဘုံထဲမှာအာဟိရှိတယ်ဒီဟိတ်ရှိတယ်ဒီဟိတ်ရှိတယ်အာဟိတ်ဆိုတာဘယ်လိုစိတ်မျိုးနဲ့ပဋိသင်နေနေတယ်ဒီဟိတ်ဆိုတာဘယ်လိုစိတ်မျိုးနဲ့ပဋိသင်နေနေတယ်ဒီဟိတ်ဆိုတာဘယ်လိုစိတ်မျိုးနဲ့ပဋိသင်နေနေတယ်လို့ခွဲခွဲခြားခြားသိနိုင်တယ်အဲ့လိုသိပြီးဆိုရင်တော့အဲ့ဒီလူဟာကံကောင်းတယ်ကံကောင်းလို့ဓာမျိုးတွေကြားရတာပေါ့ဒီမာလီဓာမျိုးတွေကြားရလို့လည်းကံကောင်းတာပေါ့အဲ့ဒီလိုကံကောင်းတဲ့အထင်းမှမှဉာဏ်ကောင်းရင်ကြောသမျှကိုဉာဏ်နဲ့ချိတ်ဆက်သိနိုင်တယ်တချို့ကြတော့တရားကိုကုသိုလ်ဖြစ်နာတာရှိတယ်။အမတို့လည်းအရင်တော့ကုသိုလ်ဖြစ်နာတာပဲ။ကုသိုလ်ဖြစ်နာတာကဘယ်မှမရောက်ဘူးတဲ့ညီမလေး။ဘာညာမှလည်းတိုးတက်မှုပုံပြမှုရမှာမဟုတ်ဘူး။ဒါကြောင့်မို့ပုံပုံလိုက်တဲ့သူနေတဲ့
เตียงหูกูดูผีห้องหนึ่งเตียงริมหูเด็ดดีลูกอะไรชิดเด็ดดีลูกอะไรชิดเด็ดที่เตียงริมกูที่ลูกที่ชาจานายาอะไรที่ลายาอะไรมาลีเนี่ยที่ลายที่ลายาอะไรก็มาเรื่อยมาเองลูกบงสุรานจีอะไรมหากุฎลูกบงจีสุราอะไรมหากุฎสิงลูกเขลูมหาวิปัสสิกทว่าบ้านเนี่ยปริตังตีนดีแก่เลยลูกบงจีสุดอเลยอาเหตุเหตุที่เหตุสอบีต้องมีสิ่งเดียวลูกพี่เป็นแม่ลูกเลยอาศัยเนี่ยอาศัยเนี่ยอเป็นเมียอเป็นเมียจีสุรากงนนนนนนนพี่สงนนมุดอสอบีสุนีอาริฮะอดีตเนี่ยกิสามหกป่าวถ้าหาประตูก็ยิ่งสั่นลูกยิ่งสั่นแม่ไม่ได้รักคนไหนส่งนี่จ้าระพาได้ยิ่งเป็นสิ่งเดียวอาเหตุปลุกปลุกเลยอาเหตุก็อเป็นนิบาบกุจีเรียกหามาอาเหตุกุตลาเออาเหตุอากุตลาวิปัสอุปการตันดีเรน่าสิลิสิทินนีลาระนีลาระเป็นลีบาดาริบาเอริเป็นลีบาดาริยามาโมหะอุซีเรอุซีราโรโมหะเวอุซีราโลวาอันยาตัวเรขามาปิดานะอตุระเกพิตวาบีโรดาอาจีเรขามังเยอุจาราโมหะการิสันบงุยาวเตโลวาโรดาโมหะตุมาจังมอมัยที่บ้านก็กามาตุบริคนะบงจาโรเลอาหิติชีเอสรุมหาเรนะบงที่อังดีอาหิตุยาไลลาจาเรตุโรจาโรอาหิตุตะลาวิเปะสันกาตริสันสุรากะอาหิตอากุตะลาวิเปะอุปะขาตันดีกิรณะสิงเนตริสันพิลาจายาราอากุตะลาวิเปะจังบอมาเอกามาตุบริบงดูบงจาโรอาหิตุตะลาวิเปะอุปะขาตันดีรณะสิงเนปริตันดีนีลาเกจาเรกุตะลาวิเปะอุปะขาตันดีรณะสิงเนนีลาเรอาหิตุยาลูโลกาจีธรรมะทุกลงมาชีเออเมริกามาเลชีเออิงแลนด์มาเลชีเอติโอปีมาเลชีเอออสเตรเลียมาเลชีเอนิวซีแลนด์มาเลชีเอวินโยซอนนี่มาเลชีดาเวอะอะเบพยาก็มาพันซินท่าราบ่ฮู้บุเบนะซูก็มาเลปิ้ซ่าท่าราบ่ฮู้บ่บุมะมาเยอุเตมมาลีเบพยาเบพันซินเชิงก็มาพันซินซ่าน่ะบ่ฮู้บ่เวตรุมาตรุลุกเข่เดกันดีจ่องดาบากันบ่ก้าวนารีลุกเข่เดตวยเงินเลยบ่ก้าวบุมารุอูจีเอมีตาซูยะพงพงเยเยตัญญาก็တော့พงพงเนี่ย3เนี่ยจอนีลาเลยดีเตียฤกูเลยตะโบปอกดีน้าเลยดีနှလုံးသွင်းနေတတ်တယ်ဒီနေ့ထိလေနှလုံးသွင်းနေတာဒီဒါလေးကံကောင်းနေတာနှလုံးသွင်းနားလေနိုင်တာညံကောင်းနေတာနောက်ထပ်ဝရိယပဲစိုက်ဖို့ပဲလိုတယ်လို့ဘုံဘုံကပြောတယ်ဝရိယလေးစိုက်ပြီးအာထုံမှသာထက်၍ထက်၍ခိုင်မာတွတ်တဲ့ကြီးငိမ့်တဲ့အစီဉဏ်ကိုရမယ်အဲ့လိုဝရိယနဲ့ထက်ပြီးတော့အာမဆိုင်ဘူးဆိုရင်အာဆိုင်ပြီးတော့အာမထုံဘူးဆိုလို့ရှိရင်မကြည်လင်မတန့်ရှင်းတဲ့အစီဉဏ်နဲ့ခဏနေလို့ရှိရင်ပေါ့ပေါ့ပါပါလေးနဲ့အဲ့ဒီအစီဉဏ်ပြုတ်ကျသွားပြီးဒုက္ခရောက်နိုင်တယ်ဒါကြောင့်လို့ဖုံးဖုံးကတောက်လျှောက်အားပေးနေတာမို့လို့အမတို့တွေပါလာနေကြတာပေါ့ညီမလေးဟုတ်တယ်မမသိရင်ဆရာတော်ဟောနေတဲ့တရားတွေကကုသိုလ်ဖြင့်နာရွေးရတဲ့တရားမျိုးမဟုတ်ပဲပညာရေးကဲ့သို့နာကြားသိယူနားလည်ရသောတရားပါဒီဒေသတည်းနေတရားပစ္စည်းရောနောက်ဆုံးပိုင်းလက်ချမှာလဲဆရာတော်ကမြစ်တာရှေ့ထားပြီးဆုံးမစကားတွေပြောထားပါတယ်မိမိကိုယ်ပိုင်သတိကြွ၍အားထည့်ကြရပါမယ်တဲ့ဆရာတော်ဆုံးမစကားကတော့အဋ္ဌဉဏ်ခိုင်တဲ့ခိုင်အောင်ဝရိယနဲ့ထက်ရထက်၍အားထုတ်ပေးနေရပါမယ်ကံကောင်းပြီးဉာဏ်ကောင်းနေပြီတိရိဉာဏ်တွေရနေပြီကောင်းတဲ့အချက်တွေကိုထက်၍ခိုင်မာဖို့အတွက်မျက်ရာတန်ပတ်မျက်ရာအထွတ်တင်းဆိုတဲ့စကားအတိုင်းကံလည်းကောင်းဉာဏ်လည်းကောင်းလို့မျက်ရာဖြစ်နေပြီတန်ပတ်ထားပြီးပြီအဲ့ဒါကိုမျက်တဲ့ဉာဏ်မှအထွတ်တင်းဖို့အတွက်ဝိရိယလေးထက်ဆိုင်၍အထုတ်ပေးပါအထုတ်ပေးဖို့လိုပါတယ်ကံဉာဏ်ဝိရိယပြည့်စုံရပါမယ်တဲ့မမကြီးတိတ်ကိုမှတ်သားစရာကောင်းတဲ့ဆရာတော်ရဲ့ဆုံးမစကားတွေပါဆရာသမားတိုက်တင်းမှုလူနေပြီဆိုပါကသတင်္ခာရိကဖြစ်ပြီးတိဉ္ဉဏ်အစဉ်နှိမ်သွားတတ်ပါတယ်ဒီလိုသတင်္ခာရိကဖြစ်နေတာကိုတတိနဲ့အသင်္ခာရိကသူများတိုက်တွန်းစရာမလိုပဲမိမိသဘောဖြင့်ဆောင်ရွက်ခြင်းဖြစ်အောင်အမြဲမြင့်တင်နေရပါမယ်ကံဉဏ်ကောင်းနေတဲ့အချိန်မှာအသိဉာဏ်ထက်၍ရှင်သန်နိုင်မှုကဝရိယလိုပါတယ်တတိလိုပါတယ်တမာရိလိုပါတယ်တမာရိမဲ့ခင်က3ပါပညာမဲ့ခင်က2ပါအခြေခံအကြဆုံးအုံမြင့်ဖြစ်တဲ့သီလမဲ့ခင်3ပါခိုင်ဖို့လိုတာပေါ့ပေါင်းလိုက်ရင်မဲ့ခင်10ပါဒါရီယာမဲ့ခင်10ပါလည်းရပါပဲဝရိယလေးစိုက်မှသာထက်၍ခိုင်မာတိုးတက်တည်ငြိမ်တဲ့အသိဉာဏ်ကိုရမယ်ဝရိယထက်ပြီးအားမစိုက်တော့ဘူးဆိုရင်တော့မကြည်လင်မတန့်ရှင်းပေါ်ပါအသိဉာဏ်နဲ့ခဏနေအဲ့ဒီအသိဉာဏ်ပြုတ်ကြသွားရင်ဒုက္ခရောက်နိုင်တယ်အဲ့ဒီအသိဉာဏ်ကိုခိုင်တဲ့ခိုင်အောင်နောက်ထပ်ဝရိယနဲ့ထက်၍အားထုတ်ပေးရပါမယ်တဲ့ကံကောင်းဉာဏ်ကောင်းညစကံကောင်းဉာဏ်ကောင်းလို့ဉာဏ်ရဖြစ်နေပြီးတန်ပတ်ထားပြီးပြီအဲ့ဒါကိုမြတ်တဲ့နေရာမှာအထွတ်တင်ဖို့အတွက်နောက်ထပ်ဝိရိယလေးထက်ဆိုင်ပြီးတော့အားထုတ်ပေးဖို့လိုပါတယ်ဒါဖုံးဖုံးရဲ့ OGM ပြိဿကိုပြောတဲ့ဆုံးမဩဝါဒတွေပါ OGM ပြိဿနဲ့အလားတူ
บีดีอาร์เอโก้จานาไลลูอกุลูเวนลองดูเรื่องคอมบีโรยินเรื่องคอมบีตบอปเอาเตะน้าเลยเร่ถ้ามาตะเกะตียากว่าขณะจังหวะพยองนี่ละฮารูดีลูมาน้ามาเลยเกร่าลูพยองเรดูเรื่องดีเต็นแองกูมาแต่เป็นเมลูเอลูลุงยูรีกาเลยแกงกางยังกางเจเนมาปาเร่วุริยาโรทัลลูราบ่แกงยังวุริยาพี่ส่งยามเอเร่มามาเย่เนสุโรเย่ dialogue presentation เลยพี่ส่งมีมูเสียรอกูสุดท้องกรอจ้าวาซูเนาะเต็มมากพ่อหมอยาแกนซูราก้าวแกนก้าวแกนลุยก้าวจูลาบาร์เลยเอริก้าวจูกาเลยเนี่ยมันไล่บินตีจินดียามาแล้วมาแล้วสูงเนี่ยทุกข์ทุกข์ที่สาบเลยแกนยาบาร์เลยแพนแพนมุ้ยแพนแพนตีนียาบาร์เลยดีทุกข์ที่มาดูยาวจีนเนาะBy switching or attention, three can you stay ya ba ya? This is where khai tan nai, khai tan nai ma, ko sai the ma chitta ri ko, three tha ni chin chitta ni, nibbana su le, ko rin nyan yi, nyan yi ko ya nai ma ba ya, kanya wriya ko, khai yu, khai yu, asai bi, asai bi, ya ya tan ban ba.เยยาชุติเนี่ยอะติงคาริการิกาติเฮชิอ๋อเสร็จแล้วเสร็จแล้วจูซาบาเมเพียเพียเจจูทูเบนจูซาเยาเสียรอสิชันดาโกจันมาเยจีรินจีบาณัฐาตาเสร็จแล้วสาธนาชุไนหาจูยาจูซาตาตาจูตาตาจูแกตัวไว้ดูดิมาไว้ตัวไว้เนี่ยเพิ่งมาเสร็จไม่เจนเนี่ยโอ้ไม่เจนเนี่ยไปอ๋อแต่มาพมพี่อ่ะซีซั่นสไลด์บ่าวมาพี่อ่ะเสียรอพี่อ่ะอีตะมาละซีซั่น10เนี่ยพี่เสียรอพี่อ่ะอีตะมาเลคชั่นอะซงတွင်พุทธานิจาတော်เมตตาโพสุตองพี่ซีซั่นยุติงင်းဖြစ်ပါသည်พี่อ่ะอีเดนเดอร์ได้ปัตมาโดนไหนมาเดียตุยตามยาขณะกูเรียกตัวซีซินเลปัสสิทธิ์จ้าธรรมะเวรกติธรรมะสารินโตเดียสการณ์เนี่ยนี่เดียเราอีสองชั่วโมงเขายาชินไหนจะพิลันเดตัดไปมาด้วยจงลามะแค่จัดได้มันมียากูเลยกูเดตัดสอจอล้านไหนมาสิติงที่ยิ้มแบบเอาแต่ลูกชูยิ้มแบบเกาหยาแต่ลูกเสียใจนั่งกูยิ้มแบบยังพิจงจะพิลันลูกอินสันน์มันมียาอารมณ์พิจงจะบาสิยาดอกยาเบสุเนี่ยยาบาลูยาอยากจะมาเนี่ยตอนเสร็จวันประชามาเนี่ยอาซีเซนซาเจนี่ဖြင့်ဗုဒ္ဓသာသနာစီရင်လက်ထုသုံးချက်ရုပ်စုကခန္ဓာပြီးဆုံးကြောင်းကြီးညာခြင်းဖြစ်ပါသည်ဖြင့်ဒါတဲ့နံစီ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